ቃላት ዲብ ህሌኩም ሰላመትነ ትከበቶ ሓይሳም ወሓይሳት መተንስየትነ ወተቅብላትነ ምን እሊ እንዴ እትሌነ አክባር ለሰዓት እግል ነቀድምቱ። ከሰልፍ አርእስ አክባር። እዳረት አቅሊም ግብለት ዲብ ሰነት 2025 ለሸቄት ወራታት አገይመመት። እት ጀዛይር ዳህላክ ውርስ ዓዳት ለአከስስ ታያን ወሕፍዝ ገብአ። ዲብ እስብዳልየት መርጀዕየት መንደፈራ ለዳላ አላት ዲብ መቅደረት አዳም ወብቅዕ ለልትሀየብ ከደማት ፍገሪት ለመጽእ ሀላ። ዲብ ናይጄርያ ዝያድ 35 ሚልዮን ነፈር እት ብቆት ሰፍረ ኩርያም ክም ህለው ተሐበራ። ሐረከት ሕዝቡላ ምን ሕኩመት ልብናን ለአትቀደመት ዲበ ሊከ ሰበት ኢትከበተት፣ ለደውለት ኢመስኩበት አምን ክም ጀሬት እተ ትሸርሐ። ወእትሓድ አውሮፓ እግል ዩክሬን ዲበ ወድያ ሰዳይት መሻክል ዲብ ልትካረ ክም ሀላ ተሐበራ። አርእስ አክባር ታብዓኩም፣ ተፋሲል አክባር ልተላሌ። እዳረት አቅሊም ግብለት ዲብ ሰነት 2025 ለአሰርገለቱ ወራታት ጌመመት። ተፋሲል ናይ እሊ ከበር መንሱር ዑስማን እግል ትቀድሙ እግልናቱ። እዳረት አቅሊም ግብለት እት ዮም 21 ወዮም 22 ጃንዋሪ ዲብ መዲነት መንደፈራት ለወዴቱ እጅትማዕ፣ እት ሰነት 2025 ጀሃት ሕኩመት ወቅዋት ድፋዕ እንዴ ተዓወነያ ለትሸቀ በራምጅ ዐማር ጌመመት። እብ አሳስ ለትቀደመ ተቃሪር፣ ዲብ ኩለን ምዴርያት ርሒብ በራምጅ ሻርዖት መዳንን፣ ብንየት ወአስነዮት ጽርግያታት፣ ርድምየት፣ ፈዛዐት ሸዐብ ለወቅል አትፋዝዖት፣ ክምሰልሁመ ወራታት ዓዳት ወርያደት ለከምከመ በራምጅ ክም ሸቀ በርሀ። እምበል እሊ፣ መሕገዝ ከደማት እጅትማዕየት እግል ርሄ፣ ክም አውለውያቱ ብንየት ወአስነዮት ብንየት ተሕትየት፣ መሽሩዕ ማይ፣ ዓፍየት ወተዕሊም ክም ገብአ፣ ከደማት ቅወት ከህረበት እግል ልትወሰዕ፣ ዲብ ምዴርያት ዐዲ ቀይሕ፣ ሰንዓፌ ወጽሮና ወራታት መዲድ ዐነድር ክም ገብአ፣ ዝያድ 600 ኪሎ ሜትር ጽርግያታት ረድምየት ክም ሰና፣ ዲብ ምዴርያት ጽሮና ወማይ ምነ ለዐላ መሕገዝ እትሳላት ተለፎን ሐል እግል ልርከብ ህዬ፣ ሐዳስ ብንየት ተሕትየት ክም ዳሌት ተሐበረ። ክምሰልሁመ፣ ዲብ ሰማን መዲነት ምስል ብንየት ተሕትየት ወብዝሔ ስካን እንዴ ጻበጠ ለገይስ ወራታት ከደማት እጅትማዕየት፣ ተጃረት፣ ስናዐት ወከደማት ስያሐት እግል ልትሓየስ ወልትወሰዕ እግል ልግባእ ለወጅብ በራምጅ ተሀደገ ዲቡ። ሓክም አቅሊም ግብለት አሰይድ ሀብተአብ ተስፋጽዮን እት ለአስመዐያ ከሊመት፣ ሸዐብ ወውሕዳት ቅዋት ድፋዕ እንዴ ተዓወነው ዲብ ሻርዖት መዳንን፣ ብንየት ተሕትየት፣ ከደማት እጅትማዕየት ወአዳለዮት መሻርዕ ማይ ወድዉ ለህለው አሽቃል እንዴ ሐመዳ፣ እብ ለሔሳ እግል ለአተላልዎ አትፋቀደ። ቃይድ ቅያደት ምግብ ብርጋዴር ጀነራል ተክለ ክፍላይ እብ ተረቱ፣ እብ ሕበር ከዲም ምህም ክምቱ ሐቆለ ሸርሐ ለትኤተና በራምጅ ዐማር ወብናእ እግል ልትዐወት፣ ቅያዳት ቅዋት ድፋዕ ክም ዲማ ዱሉያት ክምተን አከዳ። ዲብ ደንጎባ አውሰዖት ዐማር ሐርስ ወብንየት ከዛናት፣ መዲድ ብንየት ተሕትየት፣ ቀረቦት ማይ፣ አተረዶት በራምጅ ሸትል ወአስነዮት ጽርግያታት፣ ክምሰልሁመ አውሰዖት ብንየት ተሕትየት ከደማት እጅትማዕየት ምን አግዳ በራምጅ ሰነት 2026 ክምቱ ተሐበረ። ፈርዕ ዓዳት አቅሊም ቅብለት በሐር ቀያሕ ምስል መትሐፍ ለአቅሊም እንዴ ተዓወነ፣ ዲብ ግብለታይ ክፋል ጀዛይር ግንራሪብ በሐር ምዴርየት ዳህላክ ፊራሮ ታያን ወሕፍዝ ውርስ ዓዳት ወዳ። ለምን ዮም 7 እስክ 17 ጃንዋሪ ሰነት 2026 ዲብ ጀዛይር ሀዋኪል፣ ዐጁዝ፣ ደልጉማ፣ ከቢር፣ አባጎባ፣ ሳሪቦ፣ ባካዕ ለሀላ ርዝቅ ዓዳት ጠቢዐት እብ ዓመት አካናት ተእሪክ ወአሳር ህዬ ፍንቲት ታያን እቡ ልታበዕ ዲቡ ክምሰል ሀላ፣ አተላላይ ናይላ ዲበ ሐልፈት ሰነት ለገብአ ለሸብህ ሽቁል ክምሰልቱ ህዬ ዲበ ሽቁል ለሻረከው ሰብ መቅደረት ሸርሐው። ሰብ መቅደረት ዕልም ታርፈ ወድ አዳም ወአሳር ምኖም አሰይድ እስያስ ተስፋዝጊ ወአሰይድ ዮታም ገዛይ እግል ኤሪና ዲበ ሀበወ ሐብሬ፣ አስክ እላ እበ ገብአ ታያን አርድ ወሕፍዝ አቅብር መሐደሮ ዐወሊ ክምሰልሁመ አካናት ዕባደት ክምሰል ሀላ፣ 36 ታሪካይ አካናት ወአሳር እንዴ ትረከበ ዋጅብ ወራት ወሰቆት ክምሰል ገብአ እግሉ አፍሀማ። ምዴርየት ዳህላክ ለኢታየነ አርዛቅ ጠቢዐት ወዓዳት ለሐቅፈት ክምሰልተ እንዴ ሐበረው ህዬ፣ እስክ እላ ለአትረከበ ሕፍዝ እግል ልግበእ ለአትአትናይት ፍገሪት ክም ረከበት ምኑ፣ ዲበ ባካት ገብእ ለሀለ ወራታት ተጃረት፣ ሸክል ዓዳት ሙጅተማዕ ወተእሪክ እስትስማር ለልአሽር ክምሰልቱ አብርሃ። ምን 24 ኖቨምበር እስክ 2 ዲሰምበር ሰነት 2025 ዲብ ጀዛይር ሃርሚል፣ ሮሞያ፣ ውስታ፣ ካዱ፣ ኢሳራቱ፣ ድፍኒን፣ ሐራት፣ ድሕል፣ ሰጋላ፣ ፈሪቅ ሳግላ ወሳልማ አውራክ ወመጋድሕ ወእብል ሕሱር ጠቢዐት ወዓዳት ውርስ ዓዳት ለአቀብር ክፋል እርድ ታሪከ አካናት ወአሳር ለከምከመ ክምሰልቱ ወሰራይር ወዓሳታት ለረከዘ እቱ ታያን ዲብ ሕፍዝ ክምሰል ገብአ ወአሳር ግዱም ብዶሕ ክምሰል ረከበ አትአመረ። ዐፍወን፣ ምዴርየት ደህላክ ምን መዲነት ባጽዕ እንክር ቅብለት ምፍጋር ጸሓይ ሐድ 60 ኪሎ ሜትር ራይመት ህሌት። ዲብ እስብዳልየት መርጀዕየት መንደፈረ ለዳለ አላት ጥውር ወመቅደረት አዳም፣ ዲብ ብቅዕ ለልትሀየብ ከደማት እብ ዓመት፣ ዲብ ከደማት ውላደት ህዬ እብ ፍንቱይ ዶር ክምሰል ሀለ እግሉ ተሐበረ። በዐል መቅደረት አርሓም ወውላደት ወዕምስና ዶክተር አብርሃም አማንኤል እግል ኤሪና ዲበ ለሀበየ ሐብሬ፣ ለእስብዳልየት ዲብ ውላደት ወዕምስና ክምሰልሁመ ምስል አርሓም ለጻበጠ ሕማማት ወናይ ረይም ወክድ ተጃርብ ክምሰል ቦም እንዴ ሸርሐ፣ ዲብ ቅስም ፍሑስ ዓም መሻክል ውላደት ወዕምስና ስታት ዓይለት ክምሰልሁመ ዲብ ሕፍዘት ወራዐዮት ከደማት ምክር ወነሲሐት ክምሰል ልትሀየብ አብርሃ። ፈዛዐት ምጅተማዕ ዲብ መታብዐት ቀደም ወሊድ ሰበት ወቀለት ህዬ፣ ዲብ መደት ዕምስና መታብዐት ዋጅበት ለወድየ እማት ዐደደን ዲብ ልትወቀል ክምሰል መጸ ለአሸርሐ ዶክተር አብርሃም፣ ዲብ ሰነት 2025 ዝያድ 2200 ዲብ እስብዳልየት መርጀዕየት ክምሰል ፈረጀየ ዋድሐ። ኩሉ ዲብ ርሕም ለልትርኤ ቅደድ ሕባጤር ሰረጣን በህለት ክምሰል ኢኮን ለሐበረ ዶክተር አብርሃም፣ ምጅተማዕ ዲብ እሊ መጃል እሊ ፈዛዐቱ እንዴ ወቀለ፣ ምን ስራይ ዐድ እንዴ ጀመለ ዲብ መአሰሳት ዓፍየት እንዴ ጌሰ፣ ሓለት ዓፍየቱ እግል ለአክድ ፋና። እስብዳልየት መርጀዕየት መንደፈረ ክልኦት ውቁላም ሰብ መቅደረት አርሓም፣ ውላደት ወዕምስና ለትፈናተ ደረጃት ወተጃርብ ለቦም ነርሳት፣ ክምሰልሁመ ጥዉር አላት ብሑስ ወላቦራቶሪ ለብዲበ ለልትሐመድ ከደማት ተህይብ ለህሌት እስብዳልየት ተ። ፈርዕ ውዛረት ዐመል ወመንገፎ እጅትማዕየት አቅሊም ጋሽ በርከ ዲብ ሰነት 2025 ለገብአ በርናምጅ መንገፎ እጅትማዕየት እብ ዓመት መናበረት ግድዓም ወሕጉዛም ህዬ እግል ትስነ ለአሸቀ ህዬ ፍንቱይ መትቀዳም ሰኒ ክምሰል አምጽአ ዲብ ዮም 21 ጃንዋሪ ዲብ ባረንቱ ዲበ ገብአ ጌማም ተሐበረ። መስኡሊን ውሕዳት ዲበ ቀደመው ተቃሪር ዲብ ዐመል ዕላቀት ሰኔት እግል ትትአከድ፣ ሕቁቅ አንሳት ወአጀኒት ተክምስልሁመ ምስኩናም ወደገልል ዲብ ሓላት ክቡድ ናይ መናበረት ለህለው እግል ልትሐሸም ክምሰልሁመ አፍረዮት እግል ልዕበ ለልትሐመድ ወቀይ ክምሰል ገብአ ሸርሐ። ህቶም እንደ አትለው፣ ለመዴራይ ሐን መራቀበት እግል ልግባእ ምስል ሰብ ሽርከት ሽቅል መዓወነት እንደ ገብአት፣ ለገብአ ጅህድ ሕበር ተቅይር ክምሰል አምጽአ 19 እዳረት ደዋይሕ ምዴርየት ሞልቅ ህዬ ሕር ምን ክሽቦ ሰበት ገብአየ ህዬ እሊ ለልትአከድ እቡ ክምሰልቱ አብርሃ። መስኡል ፈሬዕ አሰይድ ገብረ ምካኤል ገብረስላሴ፣ ውዛረት ዐመል ወመንገፎ እጅትማዕየት፣ ዲብ ደረጀት ድህርት መናበረት ለህለው መዋጥኒን እብ ዓመት እግል ዓይላት ሹሀዳ ወየታይም ህዬ ፍንቱይ ሰዳይት እንብትት ህሌት ክምሰልቱ እምቡተ ሸቁል እግለ ለገብእ አትሐደሮት ናይ ሕጉዛም ደረሰ ሰዳይት አላት ምህሮ እግል ልግባእ ክምሰልሁመ፣ ፈዛዐት ምጅተማዕ ዲብ ለመዴራይ እግል ትትወቀል ለረከዘ ለለአትናይ ሽቁል ክምሰል ሸቀ ሐበረ። ምዲር ዓም ቅስም ከደማት እጅትማዕየት አሰይድ ምሕረተአብ ፍስሃዬ ህዬ፣ እብ መጆብ ሰሉፍ ህዩብ ለሀለ ማል እግል ልትበለስ አንፋር ውዛረት ምስል እዳራት እብ ሕበር እግል ልሽቀው እንዳ አትፋቀዳ፣ ዲብ ደንጎበ ውዛረት ዐመል ወመንገፎ እጅትማዕየት ወዚረት አሰይዳ ልኡል ገብረአብ ወሓክም አቅሊም ጋሽ በርከ ሰፊር መሐሙድ ዐሊ ሕሩይ ዲበ ሸቀ ወራታት ሐምዴ ሓለት መናበረት እግል ትስነ ለልትሀየብ ሰሉፍ ወዋጅብ ለኢገብአ ዳፌዕ ማል ሰዳይት እግል ልትወቀል አውለውየት እንደ ተሀየበ እግል ልትከደም ዲቡ ክምሰልቡ ሐበረ። እት ምዴርየት ሰገነይቲ ናይ አቅሊም ልጅነት አስረቶት ዐዋዲ ዴራይ፣ ምዴርየት ሰገነይቲ እንደ ተዓወነያ ለአነዘመያ አስረቶት ዐዋዲ ዴራይ ወህዳይ ስነት አዳም ለኢባጽሐያ ዲብለ ረከደ መሓዘራት ተሀየባ። ዲብላ እግል ለአስምዖ ለቀድሮ አንፋር ወሜርሐት ደያናት ለብዲቦም 500 ስካን ለሻረከው ዲብ መሓደራት፣ መስኡል ዓፍየት አቅሊም ዶክተር አማንኤል ምሕረተአብ፣ ዐዋዲ ዴራይ ለትሐባለከ መሻክል ዓፍየት ገሮብ ወዐቅል ክምሰል ለአመጽእ እንደ አብርሃ፣ ክሎም ሰብ ሽርከት ሽቁል እብ ዓመት ሜርሐት ደያናት ወምዴርያት ሄኒ እብ ፍንቱይ ለትወቀለ ዶር እግል ልቀድሞ ትፋና። መስኡል መክተብ ሔፍዛይ ቃኑን አቅሊም ግብለት አሰይድ ገብረሂወት ተክለ እብ ጀሀቱ፣ ክሽበ አንሳት ወህዳይ ስነት አዳም ለኢባጽሐያ፣ እምበላ ዲብ ዓፍየት ለለአመጹ መሻክልመ እብ ቃኑንመ መስኡልየት ክምሰል ለአረፍዕ እንዴ ሸርሐ፣ ዋልዴን ምን ለመድ ድንጉር እንዴ ጀመለው፣ እግል አጀኒቶም እብ ገበይ ሰኔት እግል ለዓቡ አትፋቀዳ። ሙዲር ምዴርየት ሰገነይተ አሰይድ ዐብደልቃድር ሐጅ ዐሊ እብ ጀሀቱ፣ ዲበ ቀደመያ ከሊመት መከለሲ ለድሩስ ከባደት ናይላ ለመድ ዴራይ ለለአመጹ መሻክል ለዋዴሕ ክምሰል ዐለ እንዴ ሸርሐ፣ መሻርከት ለረክበው መሓደራት ዲብ መጅተማዕ እግል ለአስቡቅ ትፋና። እተ መናሰበት ዐዋዲ ዴራይ ለአሸርሕ ዕፌ ፈንመ ቀደማ። ፈርዕ ተዕሊም አቅሊም ምግብ መጥመጦር አካዳምያይ በርናምጃት ለገብእ ወራዳት ዓዳት ወርያደት ደረሰ ሰዋልፍ ሙጅተማዕ እግል ልስበቅ ወእግል ልቅደር እንዴ ተአመረ እግል ልትጠወር ዲብ ሴድያይ ክምሰልቱ ሸርሐ። ዓዳት ወርያደት ዓፍየት መምህር እስቲፋኖስ ገብረሃዋርያ ዲብ ሀበየ ሐብሬ፣ ለዲብ ክል ሖል እብ መጆብ ጅግረ ዲብ ብሩር ወዲብ መዳይን ፍንጌ መአንብታይት እስክ ካልኣይት ደረጀት ለህለው ደረሳ ለገብእ ወራታት እብ መሻረከት ወጅንስ ጅግራ ዲብ ልትወሰዕ ወፋይሕ መጽእ ክምሰል ሀላ አብርሃ። መስኡል መታብዐት ዓዳት መምህር ሰለሙን በርሄ እብ ጀሀቱ፣ ለበርናምጅ ሙሲቀት፣ ድራማ፣ ህግያ፣ መሳበቀት ወብዕድ ለከምክም ክምሰልቱ ሐቆለ ሐበራ፣ ዲብ ፈሀም ወደማነት ኖስ ደረሰ ፍገሪት ዐባይ ክምሰልቡ ሐበራ። እሊ በርናምጅ እግል ልጠወር፣ እግል ደረሳ ናይ ሙደርሲን ወአድረሶት ለልትሀየብመ ክምሰል ሀላ ልትአመር። ከሓይሳም ወሓይሳት መታቅብለትና፣ እስክ እለ ለታብዐኩመ አክባር ቃበት ዐድ ቱ ለዐለ፣ ሐቆለ መትዐደይት ዲብ አክባር ካርጅ ንትዐዴ ቱ። ዲብ ናይጄርያ እብ ሰበብ ስናዐት ወድ አዳም ወመሻክል ጠቢዐት ዝያድ 35 ሚልዮን ነፈር ዲብ ብቆት አልሀሽ ኩሩያም ክምሰል ህለው ተሐበረ። አግደ ሰበብ ለሓለት ዲበ ደውለት ጃርየት ለህሌት ኢመስኩበት አምን ገብእ ዲብ ህሌት፣ ብዝሔ ናይላ ዲብ ፈዳእ ለአገይስ ጋዛት ስሙመ ኦሮ ምነ አስባብ ክምሰልቱ ትሸርሐ። እብ ሰበብ እሊ ህዬ፣ ዝያድ 3 ሚልዮን ጅና ዲብ ብቆት አልሀሽ ኩሩያም ክምሰል ህለው ተቃሪር ለደውለት ለሐብር። ርዝቅ ጠቢዐት እብ ዓመት፣ ብትሮል ህዬ ርዝቅ ናይለ ዐድ ክምሰልቱ፣ ወእብ ሰበብ መሻክል አምን ህዬ ምን እለ አርዛቅ እሊ እግል ትትነፈዕ ቃድረት ክምሰል ኢህሌትመ ልትሐበር። እብለ ሓለት እለ ህዬ፣ ለአባዝሐ ሸዐብ ናይጄርያ ዲብ እተይ ብትሮል ለአተንከባ ክምሰልቱ ተቃሪር ለሐብር። ናይጄርያ እግል ዓፍየት፣ ተዕሊም ወአምን እንዴ ትበህላ ሰዳይት ዐባይ ምን አሜሪካ ትረክብ ምና ለህለያ ድወል ክምሰልታ፣ ርኢስ ትራምፕ ለሰዳይት እግል ልብጠር ምነ ሐቆ ለቀረረ ህዬ፣ ለኢመስኩበት ለደውለት ዝያድ ክምሰል ኬለመት ልትሐበር። ሐረከት ሕዝብላህ ሰልሓ እግል ትክሬ ወምን ሕኩመት ልብናን ለአትቀደመ ዲበ ሊከ ሐቆለ ኢትከበተት፣ ዲበ ደውለት ኢመስኩበት አምን እግል ኢትጅሬ ልትፈረህ ሀላ። ሕኩመት ልብናን ምስል ስሉሓም ጀሃት ለሀለ ጽዋር ሐን መራቀበት ዴሽ እግል ቲደዩ ክምሰልቱ እንዴ ሐበረቱ፣ ለሐረከት ጽዋረ እግል ትክሬ ትትሐሰብ ለህሌት። ምናተ ለሐረከት ለሊከ ክምሰል ኢትከበተታ ወወራታተ ክምሰል ተአተላሌ እት እምርት ህሌት። እሊ ተጠውራት ሐዲስ መቃወመት ካርጅ መጃል እንዴ ካልቃ ለጃርየት ህሌት ኢመስኩበት ዝያድ እግል ልኬልመ ለቀድር ክምሰልቱ መታቅብለት ሸርሖ። ፍንጌ ዴሽ ሕኩመት ልብናን ወሐረከት ሕዝብላህ እግል ልጅሬ ለቀድር ኢመፋህማት፣ እስራኤል ዲበ ባካት ወድየ ለህሌት አስሐባብ ዐስከርየት እግሉ መጃል ለለአጠፍሕ ክምሰልቱመ ልትሐበር። ምን ሰነት 2023 ዲብ ልብናን መቃወመት ዐስከርየት ወደ ለህሌት እስራኤል ጻብጠቱ ዲበ ህሌት ምልክየት ደውለት ዴሻ እት ፍርርት ክምሰል ህሌትመ ልትአመር። እትሓድ አውሮፓ እግል ንዱእ ስቱት ለሀላ ሰዳይት ዲብ ዩክሬን ዲብ ኖሱ ኢመስኩበት እቅትሳድ እግል ለአቴ ክምሰልቱ ሀንጋሪ ሐዘረት። ለእትሓድ ዲብ ለመጽአ 10 ሰነት ሐድ 700 ቢልዮን ዶላር እግል ድፋዕ፣ ዝያድ 800 ቢልዮን ዶላር ህዬ እግል ዩክሬን ብንየት እግል ልንዳእ ስታት ክምሰልቡ ለአሸርሐ ርኢስ ውዘራእ ሃንጋሪ፣ ለስታት ዲብ ፍዕል ወዐለ ምን ገብእ እግለ ድወል ዲብ መሻክል ክቡድ ናይ እቅትሳድ እግል ልካርየን ክምሰል ቀድር ልትጌመም። ደውለቱ ስታቲብ ለእትሓድ ክምሰል ኢትትሐሰር እቡ ኢትትሓበር እቱ ለሐበረ ርኢስ ውዘራእ ኦርባን፣ ሐርብ ዩክረይን እብ ህድግ ሐል እግል ልርከብ ገብእ ለሀለ ጅህድ ዲፕሎማሲ እግል ልትከደም ዲቡ ተሐሰበ። ድወል አሮባ ጽቦጥ ለሀላ ማል ሩስያ አስክ ዩክረይን እግል ለዐድያሁ ለአፈግራሁ ለህለያ ስታት፣ ሀንጋሪ ዲብ ትትቃወሙ ክምሰል ጸንሐተ ለልትአመር ቱ። ለድወል ዲብ ቀድየት ሐርብ ዩክረይን ልታበዓሁ ለጸንሐያ ቀዋኒን ክምሰል ፈሽላ፣ ርኢስ ውዘራእ ኦርባን ዲበ ሐልፈት ሰነት ሕቡር ዐላ። ከሓይሳም ወሓይሳት መታቅብላትና አክባር እንደ አትመምና እግል ንሳረሕ፣ አርእስ አክባር እግል ንድገም። እዳረት አቅሊም ግብለት ዲብ ሰነት 2025 ለአሰርገለቱ ወራታት ጌመመት። እት ጀዛይር ደህላክ ውርስ ዓዳት ዲበ ለአረከዘ ሕፍዝ ወታያን ገብአ። ዲብ ናይ አቅሊም እስብዳልየት መርጀዕየት መንደፈረ ለዳለ አላት ወመቅደረት ዲብ ብቅዕ ከደማት ዶር ቀድም ሀላ። ዲብ ናይጄርያ ዝያድ 35 ሚልዮን ነፈር ብቆት አልሀሽ ኩርያም ክም ህለው ተሐበራ። ሐረከት ሕዝቡላ ምን ሕኩመት ልብናን ለአትቀደመት ዲበ ሊካ ሰበት ኢትከበተት፣ ዲበ ደውለት ኢመስኩበት አምን እግል ትጅረ ክም ቀድር ሸርሐ። እትሓድ አውሮፓ ዩክሬን እብ ለትወድየ ለህሌት ሰዳይት ዲብ መሻክል እግል ልትካረ ክምሰልቱ ሃንጋሪ ሐዘረት። ከግድም ሓይሳም ወሓይሳት መታቅብላትና ለእግል ለሰዓት ዱሉይ ዐለ አክባር እትለ ታምም ሀላ። ለተርፈ በራምጅና ዲቡ እግል ዐዴኩም ቱ።